କେନ୍ଦ୍ର ସରକାର ଖୁବ୍ ଜଲଦି ମହାତ୍ମା ଗାନ୍ଧୀ ଜାତୀୟ ଗ୍ରାମୀଣ ନିଶ୍ଚିତ କର୍ମ ନିଯୁକ୍ତି ଆଇନ, ଏମଜିଏନ୍ଆର୍ଇଜିଏକେ ରଦ୍ଦ କରିକରି ତାର୍ ଜାଗାନ ନିଶ୍ଚିତ ରୋଜଗାର ଆଉ ଜୀବିକା ମିଶନ ଗ୍ରାମୀଣ ଲାଗି ଗ୍ୟାରେଣ୍ଟି, ଭିବି-ଜି ରାମ ନାଁ ଥି ଗୁଟେ ନୂଆ ଆଇନ ଆନବାର୍କେ ଯାଉଛନ୍। କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ ଭିବି-ଜି ରାମ-ଜି ବିଲ୍ 2025କେ ଗଲାକେ ଲୋକସଭାନ ଉପସ୍ଥାପିତ କରିଛନ୍। ଇ ବିଲ୍ ସଂସଦନ ପାରିତ ହେଲା ଉତରୁ ଆଇନ ଭାବେ କାର୍ଯ୍ୟକାରୀ କରାଯିବା। ଇ ବିଲ୍ ଲୋକସଭାନ ଆଗତ ହେବାର ଉତରୁ ଇତାକେ ନେଇକରି ଦେଶେ ବହୁତଟି ଆଲୋଚନା ମୂଲ ହେଇଯାଇଛି। ଭିବି-ଜି ରାମ-ଜି ଆଇନ 2025 ହଉଛି 20 ବଛର ପୁରୁଣା ମନରେଗାର ଗୁଟେ ବ୍ୟାପକ ପରିବର୍ତ୍ତନ। ଇଟା ବିକଶିତ ଭାରତ 2047କେ ତାଲ ଦେଇକରି ଗୁଟେ ଆଧୁନିକ ବୈଧାନିକ ଢାଞ୍ଚା ତିଆର କରବା, ଯେନ୍ଟା କି ଗାଁ ଏଲାକାର ଫି ଗରିବ ପରିବାରକେ ବଛରକ 125 ଦିନର ରୋଜଗାର ସୁନିଶ୍ଚିତ କରବା, ଯେନ୍ ପରିବାରର ବୟସ୍କ ସଦସ୍ୟମାନେ ସ୍ୱେଚ୍ଛାକୃତ ଭାବେ ସାଧାରଣ ଅଣକୁଶଲୀ କାମ କରବାର୍କେ ବାହାରିବେ, ସେମାନଙ୍କୁ ଇ କାମ ଯୋଗେଇ ଦିଆଯିବା। ଇ ଆଇନ ଥି ଗାଁ ଏଲାକାର ଦୀର୍ଘସ୍ଥାୟୀ ଭିତ୍ତିଭୂମି ନିର୍ମାଣ ଲାଗି ଚାରିଟା କ୍ଷେତ୍ରକେ ବିଶେଷ ଧ୍ୟାନ ଦିଆଯାଇଛି। ସେ ସବୁ ହେଲା କାମ ଜରିଏ ପାନିର ସୁରକ୍ଷା, ମୌଲିକ ଗ୍ରାମୀଣ ଭିତ୍ତିଭୂମିର ବିକାଶ, ଜୀବିକା ଭିତ୍ତିଭୂମିର ବିକାଶ, ଖରାପ ପାନିପାଗ ସମୟା ଥି ପ୍ରଶମନ ଲାଗି ଖାସ୍ କାର୍ଯ୍ୟକ୍ରମ ଜରିଏ ରୋଜଗାର ଆଉ ଦୀର୍ଘସ୍ଥାୟୀ ଗ୍ରାମୀଣ ଭିତ୍ତିଭୂମି ନିର୍ମାଣ କରବାରଟା। ମନରେଗା ଢାଞ୍ଚା ବଦଲାବାର ବହୁତଟି କାରଣ ରହିଛି। ମନରେଗା 2005 ମସିହା ଥି କାର୍ଯ୍ୟକାରୀ ହେଇଥିଲା। ସେ ସମୟା ଥି ଦେଶର ଗ୍ରାମୀଣ ଭାରତର ଗତି ଆଉ ସ୍ଥିତି ବହୁତ ଅଲଗା ଥିଲା। ମାତ୍ରକ ଇଛେନକା ଗ୍ରାମୀଣ ଭାରତର କାୟା ବଦଲି ଯାଇଛେ କହିଲେ କିଛି ଭୁଲ ନାଇଁ ହୁଏ। ବରକତ ସାମାଜିକ ସୁରକ୍ଷା, ଉତ୍ତମ ସଂଯୋଗ, ବ୍ୟାପକ ଡିଜିଟାଲ ବ୍ୟବସ୍ଥାର ବ୍ୟବହାର ଆଉ ବିବିଧ ଗ୍ରାମୀଣ ଜୀବିକା ସହିତେ ପୁରନା ଢାଞ୍ଚା ଆଉ ଆଜିରର ଗ୍ରାମୀଣ ଅର୍ଥ ବ୍ୟବସ୍ଥା ମେଲ୍ ନାଇଁ ଖାଏବାର୍। ହେଥିର୍ ଲାଗି ନୀତି ଭିଲ୍ ବଦଲିବାର ଜରୁରୀ ହେଇପଡ଼ିଛି। ଏମପିସିଇ ଆଉ ନାବାର୍ଡ ଆର୍ ଇସିଏସ୍ଏଏସ୍ ସର୍ବେକ୍ଷଣର ତଥ୍ୟ ଅନୁସାରେ 2011ନୁ 2012 ମସିହା ବେଲକେ ଦରିଦ୍ରତା ହାର 25.7% ଥିଲା। ଇଟା 2023-24 ବେଲକେ 4.8%କେ କମିଛି। ଇ ବଦଲୁଥିବାର ଭାରତର ନୀତି ଲାଗି ନିୟମ ବଦଲାବାର ଭିଲ୍ ଜରୁରୀ ହେଇପଡ଼ିଛି। ଇତାକେ ନଜର ଥି ରଖିକରି କେନ୍ଦ୍ର ସରକାର ମନରେଗା ଜାଗା ଥି ଭିବି-ଜି ରାମ-ଜି ଆଇନ ଆନବାର ନିଷ୍ପତ୍ତି ନେଇଛନ୍। କେନ୍ଦ୍ର ସରକାରଙ୍କର ଇ ନୂଆ ବିଲ୍ ଶ୍ରମିକମାନଙ୍କର କଲ୍ୟାଣ ଲାଗି ଗୁଟେ ଯୁଗାନ୍ତକାରୀ ପଦକ୍ଷେପ ହେବା ବୋଲି ନୂଆପଡ଼ା ଜିଲ୍ଲା ଶ୍ରମିକ ସଂଗଠନର ଆବାହକ ଯଦୁମଣି ପାଣିଗ୍ରାହୀ କହିଛନ୍। ବର୍ତ୍ତମାନ କେନ୍ଦ୍ର ସରକାର ମନରେଗା ଯୋଜନାରେ ବିରୁଦ୍ଧରେ ଯାହା ଦୋଷ ତ୍ରୁଟି ଥିଲା, ଯାହା ଖାମିଆ ଥିଲା, ତାକୁ ଦୂର କରି କରି ଗୋଟେ ନୂଆ ବିଲ୍ ଇଣ୍ଟ୍ରୋଡ୍ୟୁସ କରିଛନ୍ତି ଗତକାଲି, ବିକଶିତ ଭାରତ ନିଶ୍ଚିତ ଆଜୀବିକା ମିଶନ ଗ୍ରାମୀଣ ବିଲ୍। ଏହାରି ମାଧ୍ୟମରେ ଲୋକଙ୍କୁ କାମଧନ୍ଦା ସୁନିଶ୍ଚିତ କରାଇବା ଏବଂ ଦୁର୍ନୀତିକୁ ବନ୍ଦ କରିବା। ଯୋଉ ଜାଗାରେ ଶିଳ୍ପ ବିହୀନ ଜିଲ୍ଲା କୁହନ୍ତୁ, ଜଳସେଚନ ବିହୀନ ଜିଲ୍ଲା କୁହନ୍ତୁ, ଦାଦନ ପ୍ରବଣ ଅଞ୍ଚଳ କୁହନ୍ତୁ, ସେ ଅଞ୍ଚଳର ଶ୍ରମିକମାନଙ୍କୁ ସଶକ୍ତିକରଣ କରିବା ପାଇଁ, ସେମାନଙ୍କ ହାତକୁ କାମ ଦେବା ପାଇଁ କେନ୍ଦ୍ର ସରକାରଙ୍କର ଏକ ନୂଆ ଯୁଗାନ୍ତକାରୀ ବିଲ୍ ଇଣ୍ଟ୍ରୋଡ୍ୟୁସ ହେଇଛି। ଆମେ ଆଶା କରୁଛୁ ଏ ବିଲ୍ ମାଧ୍ୟମରେ ଗ୍ରାମୀଣ କ୍ଷେତ୍ରର ସମସ୍ତ ଶ୍ରମିକମାନେ ତାଙ୍କର ଜୀବନ ଜୀବିକା ପାଇଁ ସହାୟକ ହେବ। ବିଶେଷ କରି ନୂଆପଡ଼ା ଭଳିଆ ଜିଲ୍ଲା, ବଲାଙ୍ଗୀର ଭଳିଆ ଜିଲ୍ଲା, କଳାହାଣ୍ଡି ଭଳିଆ ଜିଲ୍ଲା, ଯୋଉ ଜାଗାରେ ଜଳସେଚନ ନାହିଁ, ଯୋଉ ଜାଗାରେ ଶିଳ୍ପ ନାହିଁ, ଯୋଉ ଜାଗାରେ ଉତ୍କଟ ଦାଦନ ସମସ୍ୟା ଅଛି, ସେଇ ଜିଲ୍ଲାମାନଙ୍କୁ ଇଏ ବିଶେଷ ସହାୟକ ହେବ। ବହୁତ ଲୋକ ଆଶଙ୍କା ପ୍ରକାଶ କରୁଥିଲେ ଯେ ବର୍ତ୍ତମାନରେ କାମ କରୁଥିବା କେନ୍ଦ୍ର ସରକାର ମହାତ୍ମା ଗାନ୍ଧୀ ଗ୍ରାମୀଣ ନିଶ୍ଚିତ ରୋଜଗାର ଯୋଜନା ମନରେଗାକୁ ଉଚ୍ଛେଦ କରିଦେବା ପାଇଁ ସବୁବେଳେ ଷଡ଼ଯନ୍ତ୍ର କରୁଛନ୍ତି ବୋଲି। ପ୍ରକୃତରେ କେନ୍ଦ୍ର ସରକାର ମନରେଗା ଯୋଜନାରେ ଯୋଉ ଦୋଷ ତ୍ରୁଟି ଅଛି, ଯୋଉ ଦୁର୍ନୀତି ପ୍ରବଳ ମାତ୍ରାରେ ହଉଛି, ଲୋକଙ୍କର ଆବଶ୍ୟକତା ଅନୁସାରେ ଯୋଉ ଗାଁରେ କାମର ଆବଶ୍ୟକତା ଅଛି, କାମ ପାଇପାରୁନାହାନ୍ତି, ସେ ସବୁ ମାନେ ଦୁର୍ବଳତାକୁ ଦୂର କରି କରି ଏକ ସଂଶୋଧିତ ବିଲ୍ ଗତକାଲି ପାର୍ଲାମେଣ୍ଟରେ ପେଶ କରିଛନ୍ତି। ଏ ଭାରତବର୍ଷର ସମସ୍ତ ରାଜ୍ୟର ଶ୍ରମିକ ବର୍ଗଙ୍କ ପାଇଁ ଏକ ଖୁସିର ଖବର। ନୂଆ ଆଇନ ଥି ଗ୍ରାମୀଣ ଶ୍ରମିକମାନଙ୍କୁ 25% ଅଧିକା ରୋଜଗାର ମିଲବା। ମନରେଗା ଯୋଜନା ଥି କାମ ସବୁକେ ବହୁତଟେ ବର୍ଗ ଥି ଭାଗ ଭାଗ କରାଯାଇଥିଲା, ଆଉ ତାର କେନ୍ସି ବରକସ୍ ଜାତୀୟ ରଣନୀତି ଭିଲ୍ ନାଇଁ ଥାଇ। ମାତ୍ରକ ନୂଆ ଆଇନ ଥି ଚାରିଟା ପ୍ରମୁଖ ବର୍ଗକେ କାର୍ଯ୍ୟକାରୀ କରାଯିବା। ଗାଁ ଇଲାକାର ଭୌଗୋଳିକ ସ୍ଥିତି ଅନୁସାରେ ସମନ୍ୱିତ ଯୋଜନା ତିଆର କରାଯିବା। ପଞ୍ଚାୟତମାନେ ତିଆର କରିଥିବା ବିକଶିତ ଗ୍ରାମ ପଞ୍ଚାୟତ ଯୋଜନାମାନଙ୍କୁ ଇ ନୂଆ ଆଇନ ବାଧ୍ୟତାମୂଳକ କରବା ଆଉ ପିଏମ୍ ଗତିଶକ୍ତି ବାଗିର୍ ଜାତୀୟ ବ୍ୟବସ୍ଥା ଜରିଏ କାମକାଜ ସବୁର ଏକଠାନିଆ କରାଯାଇ ପାରବା। ନୂଆ ଆଇନ ଦେଶର ଗ୍ରାମୀଣ ଅର୍ଥ ବ୍ୟବସ୍ଥା ଲାଗି ବହୁତ ଲାଭ ଆନିଦେବା। ଇ ଆଇନ ଜରିଏ ଗାଁର ଶ୍ରମିକମାନଙ୍କୁ ଅଧିକା ରୋଜଗାର ମିଲବାର ସହିତେ ମିଶନ ଅମୃତ ସରୋବର ଜରିଏ ଜଳାଶୟ ତିଆର ଆଉ ପୁରୁଣା ଜଳାଶୟମାନଙ୍କର ପୁନରୁଦ୍ଧାର କରାଯିବା। ଗାଁ ଇଲାକାର ରାସ୍ତାଘାଟ ସଂଯୋଗ ଆଉ ମୌଲିକ ଭିତ୍ତିଭୂମି, ବଜାର ପ୍ରବେଶ ଆଉ ଗ୍ରାମୀଣ ବ୍ୟାବସାୟିକ କାମକାଜକେ ତହକାବା। ସଂରକ୍ଷଣ, ବଜାର ଆଉ ଉତ୍ପାଦନ ସମ୍ପତ୍ତି ଆୟ ବିବିଧତାଥି ସାହାଯ୍ୟ କରବା। ପାନିର ସୁରକ୍ଷା, ବଏଡ଼ ପାନି ନିଷ୍କାସନ ଆଉ ମୃତ୍ତିକା ସଂରକ୍ଷଣ ଲାଗି ଭିତ୍ତିଭୂମି, ଜୀବିକା ଯୋଗେଇ ଦେବା। ଗାଁ ଇଲାକାନୁ ଅତକା ସୁଯୋଗ ମିଲବାନୁ ପ୍ରବାସୀ ଶ୍ରମିକ ସମସ୍ୟା ଭିଲ୍ ଦୂର ହେବା। ଡିଜିଟାଲ ବ୍ୟବସ୍ଥାର ପ୍ରଚଳନ ଜରିଏ ଡାଟା ପରିଚାଲିତ ଯୋଜନାର ଦକ୍ଷତା ଭିଲ୍ ବଢ଼ବା। ଇ ଆଇନ ଜରିଏ ଚାଷୀମାନେ ସିଧାସଳଖ ବହୁତଟେ ଲାଭ ପାଇପାରବେ। ଉତ୍ପାଦନ ସମୟାଥି ମନରେଗା କାମ ବନ୍ଦ ରହିଥିଲା ବେଲକେ 60 ଦିନର କାମ ଯୋଗେଇ ଦେବାଟା ବାଧ୍ୟତାମୂଳକ କରାଯାଇଛି। ଜଳସେଚନ ଆଉ ଜଳ ପରିଚାଳନା ଦିଗେ କାମ କରାଯିବାନୁ ଫସଲକେ ଜଳ ଯୋଗାଣର ସିଧାସଳଖ ଲାଭ ମିଲବା। ନୂଆ ଆଇନ ଜରିଏ ହାଇପର ଲୋକାଲ ବିକଶିତ ଗ୍ରାମ ପଞ୍ଚାୟତ ଯୋଜନାଥି କାମକାଜର ଆଗତୁରା ତୟାରୀ କରି କରି କାମ ଯୋଗାଇ ଦିଆଯିବା। ଡିଜିଟାଲ ପଇଠ ଆଉ ସୁରକ୍ଷା ସୁନିଶ୍ଚିତ ହେବା। ଇ ଆଇନ ଜରିଏ 2024-25 ବଛରେ 99.94% ବୈଦ୍ୟୁତିକ ମଜୁରୀ ଲକ୍ଷ୍ୟ ହାସଲ କରବାର୍କେ ଯୋଜନା କରାଯାଇଛି। ଇତାର ଜରିଏ କାମର ପ୍ରମାଣ ରହେବାର ସହେତେ ମଜୁରୀ ଚୋରି କମ୍ କରାଯାଇ ପାରବା। କାମ ନାଇଁ ମିଲଲେ ରାଜ୍ୟ ସରକାର ବେକାରୀ ଭତ୍ତା ଭିଲ୍ ଯୋଗାଇ ଦେବେ। ନୂଆ ଆଇନଥି ରାଜ୍ୟ ଆଉ କେନ୍ଦ୍ର ସରକାର ମିଶିକରି ଦାୟିତ୍ୱ ବାଣ୍ଟବେ। ବିପର୍ଯ୍ୟୟ ସମୟାଥି ଖାସ୍ ଛାଡ଼ କରାଯିବା। କାମ ନାଇଁ ମିଲଲେ ବେକାରୀ ଭତ୍ତା ଦିଆଯିବା। ଇଥି ରୋଜଗାର ଗ୍ୟାରେଣ୍ଟି ଅଧିକାରକେ ଆଇନଗତ ଆଧାରଥି ସୁରକ୍ଷା ଦିଆଯାଇଛି। ନୂଆ ବିଲ୍ ବାବଦେ ସମ୍ବଲପୁର ବିଶ୍ୱବିଦ୍ୟାଲୟର ସବ୍ ରେଜିଷ୍ଟ୍ରାର ଆଉ ଅର୍ଥନୀତି ବିଭାଗର ମୁଖ୍ୟ ପ୍ରଫେସର ଉମାଚରଣ ପତି କହିଛନ୍। ଏ ଯୋଉ ନୂଆ ପ୍ରୋଗ୍ରାମ ଯୋଉ ଏବେ ଗଭର୍ଣ୍ଣମେଣ୍ଟ କରିଛନ୍ତି, ଆଗରୁ ଯୋଉ Mahatma Gandhi National Rural Employment Guarantee Scheme ଥିଲା, ମନରେଗା, ତାକୁ ଏବେ ବିକଶିତ ଭାରତ Guarantee for Rozgar and Ajeevika Mission Gramin ବା ଜି ରାମ ଜି ଯୋଉଟା କହୁଛୁ, ସେଇ ପ୍ରୋଗ୍ରାମକୁ ପରିବର୍ତ୍ତନ କରାହେଇଛି। ଏଇଟା ଯୋଉ ପରିବର୍ତ୍ତନ ହେଇଛି, ଏଇଟା ବହୁତ ଭଲ ହେଇଛି ଇକୋନୋମି ପାଇଁ। କାହିଁକି ମାନେ ଆମେ ଏଇଟା ବହୁତ ପୁରୁଣା ପ୍ରୋଗ୍ରାମ ଥିଲା, ସମୟ ଅନୁସାରେ ପରିବର୍ତ୍ତନ ହେବା ଜରୁରୀ। ଆଗରୁ ପ୍ରୋଗ୍ରାମରେ 100 ଦିନର ଥିଲା, ଏବେ ଗଭର୍ଣ୍ଣମେଣ୍ଟ ତାକୁ 125 ଦିନର କରିଛନ୍ତି। ତ ସେକେଣ୍ଡ ଇମ୍ପୋର୍ଟାଣ୍ଟ ଜିନିଷ ହେଲା, ଆଗର ଯୋଉ ପ୍ରୋଗ୍ରାମ ଥିଲା, ସେଇଟା ରାଇଟ୍ ବେସ୍ଡ କହନ୍ତି, ଅଧିକାର ବେସିସରେ କିମ୍ବା ଡିମାଣ୍ଡ ହିସାବରେ କରାହଉଥିଲା। ଏବେ ଗଭର୍ଣ୍ଣମେଣ୍ଟ ତାକୁ କରୁଛନ୍ତି ବଜେଟ ଅନୁସାରେ ଏବଂ ସପ୍ଲାଏ ଡ୍ରିଭେନ୍। କାହିଁକି ମାନେ ଆପଣ ଦେଖିଥିବେ, ଲୋକ ସବୁବେଳେ ଏବେ କଥା କହୁଛନ୍ତି ସବୁ ଜାଗାରେ କି MGNREG programme ହେଲା ପରେ ଏଗ୍ରିକଲଚରରେ, କୃଷି କ୍ଷେତ୍ରରେ ଆମର ଲେବରର ସପ୍ଲାଏ ବହୁତ କମି ଯାଇଛି। ଲେବର ମିଳୁନାହାନ୍ତି, କାମ କରିବା ପାଇଁ ଗାଁ ଗାଁରେ ଲୋକ ମିଳୁନାହାନ୍ତି। ତ ଲେବର ସର୍ଟେଜ ଯୋଉ ହଉଛି, ସେଇଟା ଗୋଟେ, ପ୍ଲସ୍ ମାଇଗ୍ରେସନ ବି ଷ୍ଟପ୍ ହେଇନାହିଁ। ସେଥିପାଇଁ ଗଭର୍ଣ୍ଣମେଣ୍ଟ ଏବେ କଣ କଲେ ଏଇ ନୂଆ ସ୍କିମରେ ଯେ ଯୋଉଟା ଲିନ୍ ସିଜନ ଥିବ, ଯୋଉ ସମୟରେ ଲୋକଙ୍କୁ ଜବ୍ ନଥିବ, କାମ ନଥିବ, ସେହି ଟାଇମରେ ଦିଆହବ, 125 ଦିନର ଦିଆହବ କ୍ୟାପିଂ କରିକିରି। ଏବଂ ଆଉ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ ଏଥିରେ ଅଛି, ଯୋଉଟା କି କହୁଛୁ ଆମେ ବଟମ ଅପ୍ ଆପ୍ରୋଚ୍। ମାନେ ଏଠି ଆପଣଙ୍କ ପ୍ଲାନିଂଟା ଗ୍ରାସରୁଟ୍ ଲେଭେଲରୁ ହବ, ବ୍ଲକ ଲେଭେଲରୁ ଆରମ୍ଭ ହେଇକିରି ଡିଷ୍ଟ୍ରିକ୍ଟ ଲେଭେଲରୁ ଷ୍ଟେଟ୍ ଲେଭେଲ ହେଇକିରି ସେଣ୍ଟ୍ରାଲ ଲେଭେଲକୁ ଯିବ। ତ ଏହା ଦ୍ୱାରା କଣ ହବ, ଯୋଉ କି ଏବେ କମ୍ପ୍ଲେନ ଆସୁଛି, ବାରମ୍ବାର କମ୍ପ୍ଲେନ ଆସୁଛି ଯେ 193 କ୍ରୋରର କଣ ଏଥିରେ କରପସନ ହେଇଛି ବୋଲି ଶୁଣାଯାଉଛି। ତାପରେ ଓନ୍ଲି 7.6% ଲୋକ ହିଁ 100 ଡେଜର କାମ ନେଇଛନ୍ତି ଏତେ ବର୍ଷ ଭିତରେ। ମାନେ 10% ଲୋକ ବି ଏହାର ଫାଇଦା ନେଇନାହାନ୍ତି 100%। ସେଥିପାଇଁ ଏହାକୁ ରିଷ୍ଟ୍ରକ୍ଚର କରାହଉଛି। ଯେତେବେଳେ ଆପଣ ରିଷ୍ଟ୍ରକ୍ଚର କରିବେ ଗୋଟେ ପ୍ରୋଗ୍ରାମକୁ, ତାର ଅଦର ପାର୍ଟଟା ହଉଛି ପ୍ରୋସିଜରାଲ ପାର୍ଟଟା, ପ୍ରୋସେସ ପାର୍ଟଟା। ଆପଣ ଖାଲି ଷ୍ଟ୍ରକ୍ଚରକୁ ଚେଞ୍ଜ କଲେ ହବନି, ତା ସହିତ ପ୍ରୋସେସକୁ ବି ଚେଞ୍ଜ କରିବା ଜରୁରୀ। କାହିଁକି ପ୍ରୋସେସ ହିଁ ଲିଡ୍ କରେ ଷ୍ଟ୍ରକ୍ଚରକୁ। ତ ପ୍ରୋସେସ ଚେଞ୍ଜ ପାଇଁ ମଧ୍ୟ ଏଥିରେ କରାହେଇଛି, ସଫ୍ଟୱେୟାର କମ୍ପୋନେଣ୍ଟ ରଖାହେଇଛି, ଯେମିତି ୱାର୍କ ଗ୍ୟାରେଣ୍ଟି ସହିତ ଟେକ୍ନୋଲୋଜି ଡ୍ରିଭେନ୍ ମନିଟରିଂ କରାହବ ଏଥିରେ। AI ଏବଂ ଅଦର ଟେକ୍ନୋଲୋଜି ୟୁଜ୍ କରିକିରି ତାକୁ ମନିଟର କରାହବ ଯେ କୋଉ ଏରିଆରେ କେତେ କେତେ କାମ ହଉଛି, କୋଉ କୋଉ କାମ ହଉଛି। ସେକେଣ୍ଡ ପାର୍ଟ ହେଲା ୟାର ଆଉ ଗୋଟେ ଯେ ବିକଶିତ ଭାରତ ପାଇଁ କଣ ଦରକାର ଏବେ। ବିକଶିତ ଭାରତ ପାଇଁ ଆମେ ଏଇ ଯୋଉ ଗୋଟେ ଗ୍ରୁପ ଅଛନ୍ତି, ଯୋଉମାନଙ୍କର କି କ୍ୱାଲିଫିକେସନ ନାହିଁ କିମ୍ବା ସ୍କିଲ୍ ବି ନାହିଁ। ଯାହାର କ୍ୱାଲିଫିକେସନ ଅଛି, ସ୍କିଲ୍ ଅଛି, ସକ୍ସେସଫୁଲ ଲୋକ। କିଛି ଲୋକ ଅଛନ୍ତି, କ୍ୱାଲିଫିକେସନ ଅଛି, ସ୍କିଲ୍ ହିଁ ନାହିଁ, ଅନଏମ୍ପ୍ଲଏଡ ରହୁଛନ୍ତି। କିଛି ଲୋକ ଅଛନ୍ତି, କ୍ୱାଲିଫିକେସନ ନାହିଁ କିନ୍ତୁ ସ୍କିଲ୍ ଅଛି, କାମ ପାଉଛନ୍ତି ସେମାନେ ଛୋଟ ମୋଟ କରିକିରି। କିନ୍ତୁ ଯୋଉ ଲେବର ମାନଙ୍କର, ଯୋଉ କ୍ଲାସ ଲୋକମାନଙ୍କର କ୍ୱାଲିଫିକେସନ ବି ନାହିଁ କି ସ୍କିଲ୍ ବି ମଧ୍ୟ ନାହିଁ, ତାଙ୍କ ପାଇଁ ଏଇ ୱେଜ୍ ଏମ୍ପ୍ଲୟମେଣ୍ଟ ପ୍ରୋଗ୍ରାମ କରାହେଇଛି, ଯୋଉଟା କି MGNREG ଥିଲା, ଯୋଉଟାକି ଚେଞ୍ଜ କରାହଉଛି। ତ ଏହି ଲୋକମାନଙ୍କୁ ଖାଲି ଆପଣ ଯଦି 100 କିମ୍ବା 125 ଦିନର କାମ ଦେଇକି ଅଟକେଇ ଦେବେ, ତାହେଲେ ଲଙ୍ଗ ରନରେ ତାଙ୍କର ଦାରିଦ୍ର୍ୟ ଦୂରୀକରଣ ହେଇପାରିବ ନାହିଁ। କାହିଁକି ମାନେ ଦାରିଦ୍ର୍ୟର ଡେଫିନେସନ ହିଁ ଚେଞ୍ଜ ହେଇଗଲାଣି 20 ବର୍ଷ ଭିତରେ। ସେଥିପାଇଁ ଏଟା ପରିବର୍ତ୍ତନ କରିବାର ଜରୁରୀ ଥିଲା, ଭଲ ପରିବର୍ତ୍ତନ ହେଇଛି। ତ ତା ପାଇଁ କଣ ଦରକାର, ସେଥିପାଇଁ ପ୍ରୋଗ୍ରାମ ରଖାହେଇଛି ରୋଜଗାର ଏବଂ ଆଜୀବିକା ମିଶନ, ମାନେ ଲାଇଭଲିହୁଡ କମ୍ପୋନେଣ୍ଟ ବି ଆଡ୍ କରାହେଇଛି। ତ ଲୋକମାନଙ୍କର ଜବ୍ ତ ପାଇବେ ପାଇବେ ଗାଁ ଗହଳିରେ, ତାଙ୍କର କେମିତି ଜୀବିକାରେ ପରିବର୍ତ୍ତନ ହବ ତା ପାଇଁ ବି କମ୍ପୋନେଣ୍ଟ ରଖାହେଇଛି। ସେଥିରେ ଆପଣ ଦେଖିବେ ଯୋଉ ଚାରିଟା ମେନ୍ କମ୍ପୋନେଣ୍ଟ ରଖାହେଇଛି, ୱାଟର ସିକ୍ୟୁରିଟି ଉପରେ କାମ କରାହବ, ରୁରାଲ ଇନଫ୍ରାଷ୍ଟ୍ରକ୍ଚର କମ୍ୟୁନିକେସନରେ ହବ, ଲାଇଭଲିହୁଡ ରିଲେଟେଡ ୱାର୍କ ହବ, ୱେଦର ମିଟିଗେସନ ହବ। ଏଇ ଚାରିଟା କମ୍ପୋନେଣ୍ଟ ଆପଣ ଯଦି କରିବେ, ତା ଦ୍ୱାରା ଲୋକଙ୍କୁ କାମ ତ କାମ ମିଳିବ, 125 ଦିନର ଲିନ୍ ସିଜନରେ ସେମାନଙ୍କର ଜୀବନ ବି ବଞ୍ଚିବ ସର୍ଟ ରନରେ, ଲଙ୍ଗ ରନରେ ଆପଣଙ୍କର ଇନଫ୍ରାଷ୍ଟ୍ରକ୍ଚର ଡେଭଲପମେଣ୍ଟ, ୱାଟର, ଇରିଗେସନ ଏସବୁ ଜିନିଷର ବି ଆଉ ୱେଦର ମିଟିଗେସନର ବି ଆପଣଙ୍କର ସମ୍ଭାବନା ସୃଷ୍ଟି ହେବ ଓ ତାକୁ ଆଗକୁ ଗ୍ରାମୀଣ ଇଲାକାର ଅର୍ଥନୀତିକୁ ସୁବ୍ୟବସ୍ଥା କରିବ। ସେଥିପାଇଁ ଏଇ ଯୋଉ ପ୍ରୋଗ୍ରାମ କରାହେଇଛି, ଏଇ ପ୍ରୋଗ୍ରାମ ନିହାତି ଭାବରେ ଆଗାମୀ ଦିନରେ ବିକଶିତ ଭାରତ ପାଇଁ ରାସ୍ତା ସଫା କରିବ ଏବଂ ଗ୍ରାମାଞ୍ଚଳ ଲୋକମାନଙ୍କର ଜୀବିକା ସହିତ ତାଙ୍କର ଲାଇଭଲିହୁଡ ପ୍ୟାଟର୍ନ ମଧ୍ୟ ଚେଞ୍ଜ କରିବ। ସେଥିପାଇଁ ଏ ପ୍ରୋଗ୍ରାମଟା ଆମେ ୱେଲକମ୍ କରିବା କଥା। ଗୁଟେ ରିପୋର୍ଟ ଅନୁସାରେ 2013-14 ଆର୍ଥିକ ବଛରେ ଭିନ୍ ଭିନ୍ କାମ୍ ଥି ମହିଲାମାନଙ୍କର ଭାଗିଦାରୀ 48% ଥିଲା ବେଲକେ 2025-26 ମସିହା ଥି ଇଟା 56.74% ହେଇଛି। ସେନ୍ତା ଇ ସମିଆ ଭିତରେ ଆଧାର ସଂଯୁକ୍ତ ସକ୍ରିୟ ଶ୍ରମିକଙ୍କର ସଂଖ୍ୟା 76 ଲାଖ୍‌ନୁ 12.11 କୋଟିକେ ବଢ଼ିଛି। ଏପିବିଏସ୍ ଥି ଶ୍ରମିକ ସଂଖ୍ୟା 0ରୁ 11 କୋଟି 93 ଲାଖ୍‌କେ ପହୁଞ୍ଚିଛି। ସେନ୍ତା ଜିଓ ଟ୍ୟାଗ୍ ସମ୍ପତ୍ତି 0ନୁ 6 କୋଟି 44 ଲାଖ୍‌ନୁ ଉପରକେ ପହୁଞ୍ଚିଛି। ଇ ପେମେଣ୍ଟ 37%ନୁ 99.99% ହେଇଛି, ଆଉ ବ୍ୟକ୍ତିଗତ ସମ୍ପତ୍ତି 17.6%ନୁ 62.9%କେ ବଢ଼ିଛି। ଏତ୍କି ସବୁ ଅଗ୍ରଗତି ହେଲେ ବିଲ୍ ବହୁତ ଜାଗାନୁ ଅନିୟମିତତା ଲାଗି ରହିଥିଲା। ଡିଜିଟାଲ ଉପସ୍ଥିତିକେ ବାଟବଣା କରାଯାଇଥିଲା। ଖର୍ଚ୍ଚା ଅନୁସାରେ କାମ ନାଇଁ କରାଯାଇଥାଇ। ଇ ସବୁ ସମସ୍ୟାର ସମାଧାନ ଲାଗି ଆଉ ବିକଶିତ ଭାରତ ଲକ୍ଷ୍ୟ ହାସଲ ଲାଗି ନୂଆ ଭାରତର ଗଠନ ଦିଗେ VB-G RAM G ଆଇନ ଗୁଟେ ବରକସ୍ ଢାଞ୍ଚା ତିଆର କରବା ବୋଲି ଆଶ କରାଯାଉଛି। ଇ ଆଇନ ଲାଗୁ କରବାର ଆଉ ଗୁଟେ ମୁଖ୍ୟ କାରଣ ହେଲା ବ୍ୟବସ୍ଥା ଫଟିକ୍ କରି କରି ଶ୍ରମିକମାନଙ୍କୁ ସେମାନଙ୍କର ଉଚିତ ପାରିଶ୍ରମିକ ଯୋଗାଇ ଦେବାରଟା। ଗୁଟେ ତଦନ୍ତ ରିପୋର୍ଟ ଅନୁସାରେ ପଶ୍ଚିମବଙ୍ଗର ନଅଟା ଜିଲ୍ଲାନ କେନ୍ସି କାମ ନାଇଁ କରାଯାଇକରି ବେଆଇନ ଭାବେ ପାଣ୍ଠିର ବ୍ୟବହାର କରାଯାଇଥିବା ଜଣାପଡ଼ିଥିଲା। 2025-26 ଆର୍ଥିକ ବଛରେ 23ଟା ରାଜ୍ୟନ ଯାଞ୍ଚ ଉତରୁ କାମର କେନ୍ସି ସନ୍ଧାନ ନାଇଁ ମିଲିଥିଲା। ଟଙ୍କା ଖର୍ଚ୍ଚ କରାଯାଇଥିଲା, ମାତ୍ରକ ଶ୍ରମିକମାନଙ୍କର ବଦଲେ ମେସିନ୍ ଜରିଏ କାମ କରାଯାଇଥିଲା। ସେନ୍ତା 2024-25 ଆର୍ଥିକ ବଛରେ ଭିନ୍ ଭିନ୍ ରାଜ୍ୟନ ମୋଟ 193 କୋଟିନୁ ଅଧିକା ଟଙ୍କାର ଅନିୟମିତତା ସାମ୍ନାକେ ଆସିଥିଲା। ମହାମାରୀ କରୋନା ପରର ସମିଆଥି ତ ମାତ୍ର 7.61% ପରିବାରକେ 100 ଦିନର କାମ ଯୋଗାଇ ଦିଆଯାଇଥିଲା। ବାଟମାରଣା, ଦୁର୍ବଳ ଯାଞ୍ଚ ଆଉ ଖରାପ ଅନୁପାଳନ ବାଗିର ପୁରନା ସମସ୍ୟା ଲାଗି ଇ ସବୁ ଅନିୟମିତତା ଆଉ ଅବ୍ୟବସ୍ଥା ହଉଥିଲା। ଇତାର ସମାଧାନ ଲାଗି VB-G RAM G ଆଇନ ବାଗିର ଗୁଟେ ନୂଆ ଢାଞ୍ଚାର ଆବଶ୍ୟକତା ଥିଲା। ନୂଆ ଆଇନ ଜରିଏ ଏଆଇ ଆଧାରିତ ଠକେଇକେ ଚିହ୍ନଟ କରାଯାଇ ପାରବା। କାମର ତଦାରଖ ଲାଗି କେନ୍ଦ୍ରୀୟ ଆଉ ରାଜ୍ୟ ଷ୍ଟିଅରିଂ କମିଟି ଗଠନ କରାଯିବା। ପଞ୍ଚାୟତମାନକୁ ଅଧିକା ତଦାରଖ ଦାୟିତ୍ୱ ମିଲବା। ଜିପିଏସ୍ ଆଉ ମୋବାଇଲ ଆଧାରିତ ଅନୁଧ୍ୟାନ କରାଯିବା। ବାସ୍ତବ ସମିଆ ଏମ୍ଆଇଏସ୍ ଡ୍ୟାସବୋର୍ଡ ବ୍ୟବସ୍ଥା ରହିଛି। ସାପ୍ତାହିକ ସାର୍ବଜନୀନ ଘୋଷଣା ସହିତ ଫି ପଞ୍ଚାୟତ ଲାଗି ବଛରକ ଦୁଇଥର ଅଡିଟ୍ ବ୍ୟବସ୍ଥା କରାଯିବା। ଇତାର ଜରିଏ କାମର କେନ୍ସି ଅନିୟମିତତା କରାଯାଇ ନାଇଁ ପାରେ। ନୂଆ ବିଲ୍‌ର ସବୁ ତଥ୍ୟକେ ଅନୁଧ୍ୟାନ କଲେ ଇତାର ଜରିଏ ଗାଁ ଇଲାକାନ ରୋଜଗାର ଫଟିକ୍ ବ୍ୟବସ୍ଥା, ଯୋଜନା ତିଆରି ଆଉ ଉତ୍ତରଦାୟିତ୍ୱ ସୁନିଶ୍ଚିତ କରବାର ସହିତ ଢାଞ୍ଚାଗତ ଦୁର୍ବଳତାର ସମାଧାନ ହେଇପାରବା, ଇଥି କିଛି ସନ୍ଦେହ ନାଇଁନ।